ເຂົ້າຕົ້ມໄກ່ນີ້ເຂົ້າ ໂອ້ ເຂົາຕັດອອກແລ້ວມັນຂຶ້ນສວຍເລີຍເນາະ ເນີ້ຍກໍສວຍ ໂອ້ ຕາຍແລ້ວ ໜູກໍເພິ່ງຮູ້ວ່າມັນມີຕຳລຶງດ້ວຍເຫລອ? ເນີ້ຍ ຕ້ອງໃສ່ໃບມະຂາມອ່ອນກໍໄດ້ນະ ເອີ ແຫຼະ ອໍ ໃສ່ໝົດເລີຍ ອໍ ມັນກໍມີຕຳລຶງ ນີ້ໄງ ຍອດນີ້ໄງພີ່ສຸ ຍອດນີ້ ຍອດນີ້ ອ່ະ ນີ້ໄດ້ແລ້ວ ນີ້ໆ ຍອດນີ້ ຍອດນີ້ ຈະຕົ້ມໃສ່ໄກ່ໝົດເລີຍ ໂອ້ ກໍເຍອະເໝືອນກັນນະ ໃສ່ໃບມະຂາມເລີຍ ເອີ ໄມ່ຕ້ອງຊື້ ນີ້ໄງ ນີ້ໄງ ເອີ ມັນໜ້າຝົນເນາະ ໜ້າຝົນນີ້ ເອີ ໜ້າຝົນມັນກໍຂຶ້ນແບບເຕັມອະ ຜັກອະໄລເຮົາກໍໄມ່ມີໃຫ້ກິນ ຈິງໆ ໜູກໍ ອ້າວ ພີ່ສຸທຳອະໄລເນີ້ຍ ກັບອີ່ມຸກ ເຮີ້ຍ ຢ່າຕັດໄມ້ທຳລາຍປ່າດິ ດຽວກໍເປັນໂລກຮ້ອນ ໄມ່ ໂລກຮ້ອນເພາະຢ່າງນີ້ ໄມ່ຕ້ອງຊື້ໄງ ໄມ່ຕ້ອງຊື້ ຄຸນກໍຈະເດັດ ຈະເດັດຢູ່ນັ້ນແຫຼະ ແຫຼະ ເຂົາຮຽກວ່າ ໂລກຮ້ອນກໍຕອນນີ້ແຫຼະ ມັນໄມ່ມີຢາເນາະພີ່ສຸ ກິນໄດ້ ໂອ້ ອໍ ນີ້ຕົ້ນອັນນີ້ກໍມີເນາະ ອໍ ກໍກິນໄດ້ໝົດເລີຍໃຊ່ໄໝ? ໄດ້ໝົດ ເນີ້ຍ ອັນນີ້ກໍໄດ້ ໃບມະຂາມກໍສວຍ ອັນເນີ້ຍຕົ້ນມໍນີ້ໜູໄມ່ເຄີຍກິນໃບມັນນະ ໜູເຄີຍກິນແຕ່ຜົນລູກມັນ ແກ້ສາຍຕານີ້ແຫຼະ ອໍ ເຂົາທຳແບບຕາແຫ້ງແລ້ວກໍ ຫາຍໝົດຍັງ? ເຂົາກິນກັບນ້ຳຮ້ອນນີ້ໄງ ເນີ້ຍ ຖ້າຍິ່ງເດັດຍິ່ງຂຶ້ນນະເນີ້ຍ ຕຳລຶງເນີ້ຍ ໂອ້ ແລ້ວກໍວ່າຢູ່ ພາກັນທຳອະໄລເນີ້ຍ ດີໝົດແຫຼະ ເອົາ ຍອດອັນນີ້ມັນຫັກອະ ໃຄມັນຫັກ ອັນນີ້ໃບອະໄລນະ? ໃບຊູລົດໃຊ່ໄໝ? ເອີ ໃບອາຢິໂນໂມໂຕະ ອີ່ມຸກວ່າ ໃບ ໂອ້ຍ ນີ້ໄງ ນີ້ໄງ ອາຢິໂນໂມໂຕະ ເອີ ໃຊ່ ໃຊ່ ພູດຖືກ ຕົ້ນອະໄລ? ຕົ້ນອະໄລໄມ່ຮູ້ ໃບອາຢິໂນໂມໂຕະ ໄຫນ? ໄມ່ຮູ້ອະ ເຂົາຕັດຖິ້ມນານນີ້ ໂອ້ ໄດ້ເຍອະເນາະ ແຄ່ນີ້ກໍກິນໄດ້ແລ້ວ ມັນມີຫຼາຍຢ່າງ ເອີ ມັນມີຫຼາຍຢ່າງປະສົມກັນ ເນີ້ຍ ຍິ່ງເດັດຍິ່ງຂຶ້ນນະເນີ້ຍ ຕຳລຶງເນີ້ຍ ໂອ້ ສວຍໆ ສວຍໆ ນີ້ແຫຼະ ໃບມະຂາມກໍຍິ່ງເລີ່ມສວຍລະ ນັ້ນແຫຼະ ດຽວມາເດັດບ່ອຍໆ ພີ່ສຸ ເຂົາມີຜັກບຸ້ງດ້ວຍນະ ເອີຍ ຝັ່ງໂນ້ນໄມ່ມີເຫລອ ພີ່ສຸ? ຝັ່ງໂນ້ນໄມ່ມີເຫລອ? ອໍ ມີແຕ່ໃບຊະພູ ເກັບ ເກັບຜັກ ເກັບຜັກ ພີ່ໜຸ່ມເກັບຜັກ ຜັກປອດສານ ໃສ່ໄດ້ໄໝ? ໃສ່ອະໄລ? ຕົ້ມໄກ່ໄໝ? ນີ້ໄດ້ເລີຍ ຜັກປອດສານພິດ ເອົາແກງ ເອົາແຕ່ໃບແກງ ຜັກປອດສານພິດຕົວະ ຝັ່ງໂນ້ນນະ. ສະບາຍດີ ສະຫວັດດີຄ່ະ ພີ່ໆ FC ທຸກທ່ານ ທຸກຄົນຈ້າ ນີ້ຈ້າເນາະ ຫຼັງຈາກທີ່ຖ່າຍຄລິບເນາະ ທີ່ວ່າ ທີ່ຄົນພະມ້າເຂົາເກັບຜັກຂຶ້ນມາແລ້ວເນາະ ອອນກະມາອຸ່ນເຂົ້າເລີຍທຸກຄົນ ເພາະວ່າຊ່ວງນີ້ນະ ອອນເລີກງານ 5 ໂມງຈ້າທຸກຄົນຈ້າ ບໍ່ມີງານ ບໍ່ມີໂອເນາະ ພໍໄດ້ແຕ່ເຮັດແບບວ່າ ງານມັນເຂົ້າບໍ່ຫຼາຍນະ ຊ່ວງນີ້ເນາະ ເພິ່ນກໍເລີຍບໍ່ໄດ້ປ່ອຍໂອນະ ພີ່ໆ FC ຂາ ໄປ ໜຶ້ງເຂົ້າ ເອົາ ບໍ່ແມ່ນໜຶ້ງເຂົ້າດອກທຸກຄົນ ອຸ່ນເຂົ້າກ່ອນ. ມື້ນີ້ຊື້ລາບໝູມາ ພາກັນມາກິນເນາະ ແລ້ວກໍຊື້ປາ ວ່າຊິຊື້ປາ ຊື້ປາ 45 ບາດເນາະ ປາຈີນນະທຸກຄົນ ຈະເອົາມາໝັກໄວ້ເນາະ ມື້ແລງນີ້ ແລ້ວກະເວົ້າງ່າຍຄືມາເອືອບຫັ້ນແຫຼະທຸກຄົນເນາະ ແລ້ວກໍມື້ອື່ນກໍຈະໜຶ້ງໃສ່ກັບຜັກ ແລ້ວກໍຈ້ຳແຈ່ວກິນ ມື້ອື່ນເປັນວັນເສົາເນາະທຸກຄົນເນາະ. ເພາະວ່າພວກເຮົານະ ບອກໄວ້ເລີຍເນາະ ກັບເຂົ້ານັ້ນ ພວກເຮົາຈະອອກກັນຜູ້ລະ 300 ເນາະ ສີ່ຄົນກໍ 1,200 ເນາະທຸກຄົນ ຄືບາງວັນກໍ ບາງຄັ້ງກໍອາດຈະຊື້ເພີ່ມບ້າງເລັກໆນ້ອຍໆເນາະ ຄືຢ່າງເຊັ່ນມື້ນີ້ເນາະທຸກຄົນ ຊື້ປາເພີ່ມ 100 ເນາະ ແລ້ວກະວັນເສົາ ວັນອາທິດໄປຊື້ກັບເຂົ້າ ກໍພາກັນເກັບກັນຜູ້ລະ 300 ສີ່ຄົນ 1,200 ພາກັນກິນນະທຸກຄົນ. ນີ້ແຫຼະອາຫານເນາະ ກັບເຂົ້າໝູ່ເຮົາກໍບໍ່ໄດ້ວ່າຊິຫຼູຫຼາຫຼືອີ່ຫຍັງ ບາງຄັ້ງກິນໜຶ້ງປາເບິດມື້ ບາງຄັ້ງກໍກິນແກງປາເບິດມື້ ແບບນີ້ຈັ່ງຊີ້ນະທຸກຄົນ. ວ້າຍ ຝົນຕົກ ຝົນຕົກມາແລ້ວ ອັນນີ້ຄືຈະອຸ່ນເຂົ້າເນາະທຸກຄົນ. ໄປ ດຽວເຮົາມາອຸ່ນເຂົ້າກັນກ່ອນ. ອັນນີ້ຄືໜຶ້ງເຂົ້າໜຽວກິນເນາະ ອຸ່ນເຂົ້າກ່ອນທຸກຄົນຂາ. ອຸ່ນເຂົ້າໄວ້ຂ້າງລ່າງກ່ອນ. ຄັນຊັ້ນລະບໍ່ໄດ້ເນາະ. ຈົກເຂົ້າໜຽວ ອຸ່ນກິນ ຄືບາງຄັ້ງກໍໜຶ້ງຍາມມື້ເຊົ້າແລ້ວ ຍາມມື້ແລງເນາະ ຍາມມື້ແລງກໍອຸ່ນກິນຫັ້ນນະ ເພາະວ່າເຮົາເຮັດງານ ບາງຄັ້ງເຮົາບໍ່ມີເວລາ ຫຼືບາງຄັ້ງກໍບໍ່ຢາກມາສອງເທື່ອ ຄືມາເທື່ອດຽວພໍນະ ພີ່ໆ FC ຂາ. ຄົວກໍຢູ່ຂ້າງນອກເນາະ ຝົນຕົກກໍຊິຢູ່ຍາກແດ່ ເພາະວ່າຖ້າແລອີ່ຫຍັງເນາະ ຄັນວ່າຝົນຕົກແຮງກໍອາດຈະເອົາໄປເຮັດກັບເຂົ້າກິນຢູ່ຂ້າງໃນຫັ້ນນະ. ນ້ຳໃນກໍຫິ້ວຂຶ້ນມາໃສ່ ຄັນແນວວ່າຊ່ວງນີ້ຝົນຕົກກໍອາດຈະໂຕ່ງນ້ຳ ພໍໄວ້ລ້າງມືລ້າງຫຍັງເນາະ ແຕ່ວ່ານ້ຳໃຊ້ນ້ຳຫຍັງ ໜຶ້ງເຂົ້າໜຶ້ງນ້ຳ ກໍເອົານ້ຳທີ່ຫິ້ວຂຶ້ນມາຫັ້ນແຫຼະທຸກຄົນຂາ. ມື້ນີ້ຈະກິນລາບໝູ ນ້ອງຢາກກິນລາບໝູ ທີແລກວ່າຊິເອົາລາບເປັດ ນ້ອງ ໂອ້ຍ ເອົາ ຂ້ອຍຢາກກິນລາບໝູເອື້ອຍເນາະ ກໍເລີຍຊື້ລາບໝູມາ. ຊື້ລາບໝູມາ 50 ບາດ ໄດ້ຫຼາຍເຕີບຢູ່. ແຕ່ຖາມວ່າລາບເອງເປັນບໍ່ ເປັນເນາະ ແຕ່ວ່າບໍ່ມີໝູ ໝູເບິດແລ້ວນະມື້ນີ້. ອັນນີ້ກໍຈະອຸ່ນເຂົ້າໄວ້. ນີ້ແຫຼະທຸກຄົນຄະ ຊີວິດການເປັນຢູ່ເນາະ ຂອງແຮງງານລາວ. ນີ້ແຫຼະທຸກຄົນຄະ ລຽບຮ້ອຍແລ້ວເນາະ. ອັນນີ້ກໍຈະອັນນັ້ນປິດໄວ້ ກໍຈະມີບໍ່ຫຼາຍນະທຸກຄົນ. ເນຍ ກໍຈະມີບໍ່ຫຼາຍເນາະ ກໍຄືພາກັນແບບໜຶ້ງເຂົ້າ ອຸ່ນເຂົ້າໄວ້ເນາະ. ອັນນີ້ກໍ ຝັ່ງນີ້ກໍເປັນເຄື່ອງປຸງເນາະ ເປັນຊັ້ນວາງຂອງຫັ້ນຂອງນີ້. ແຕ່ວ່ານ້ຳມັນເກົ່າກໍເອົາໄວ້ນີ້ ເວລາຊິ ແຕ່ວ່າຢາກໜຶ້ງເຕົາຖ່ານເຕົາຫຍັງຫັ້ນນະທຸກຄົນຄະເນາະ ກໍເລີຍຈະ ໂອ້ ແຕ່ມື້ນີ້ອາກາດດີອີ່ຫຼີທຸກຄົນຄະເນາະ ອາກາດດີອີ່ຫຼີ ຍອມຮັບເລີຍເນຍ. ອາກາດດີອີ່ຫຼີມື້ນີ້ ອາກາດເຢັນໆນະທຸກຄົນ. ຜັກກະເລີ່ມງາມ ແຕ່ວ່າເກັບຄູ່ມື້ນະທຸກຄົນ. ນີ້ແຫຼະເນາະ ພວກເຮົາກໍໃຊ້ຊີວິດອິດສະຫຼະເນຍທຸກຄົນ. ເນຍ ອັນນີ້ຊື້ແຕງໂມມາ ແຟນມັກກິນແຕງໂມ 20 ບາດເນາະ ປະມານນີ້. ໄປຕະຫຼາດມາມື້ນີ້ ແລ້ວກໍລາບໝູ ລາບໝູ 50 ບາດ. ຫຼາຍເຕີບຢູ່ໄດ໋ເນາະທຸກຄົນເນຍ ມີຜັກມີຫຍັງໃຫ້ພ້ອມ. ແລ້ວກໍຊື້ປາຈີນເນຍ ນະ ປາຈີນບັກຫຼາຍມັນທຸກຄົນ. ອັນນີ້ຄືຈະຊື້ມາໜຶ້ງເນາະ 45 ບາດເນາະທຸກຄົນ. ແລ້ວກໍໝາກນ້ຳເຕົ້າກັບຜັກບົ້ງເນາະ ຜັກບົ້ງ ຜັກບົ້ງອັນນີ້ 20 ບາດເນາະ ກັບອັນນີ້ກໍ 10 ບາດ. ອັນນີ້ກໍ ແຕ່ຖ້າໄປຕະຫຼາດບາງແຄນະ 10 ບາດຊິໄດ້ຫຼາຍກວ່ານີ້ ຄືເວົ້າແລ້ວ ເຂົາຮັບມາຂາຍເນາະ ເຂົາກໍເລີຍຂາຍຫຼາຍ ຂາຍບໍ່ຫຼາຍ ຂາຍເອົາກຳໄລ ເປັນເລື່ອງທຳມະດາແລ້ວທຸກຄົນເນາະ. ນີ້ແຫຼະຄ່ະທຸກຄົນຄະ ຊີວິດແຮງງານຕ່າງດ້າວທີ່ຢູ່ໄທ ຫຼືແຮງງານມຽນມາ ແຮງງານລາວເນາະ ໃຊ້ຊີວິດແບບ ວ່າຍັງໄງ ປະຢັດອົດອອມເນາະ ບໍ່ໄດ້ກິນອີ່ຫຍັງທີ່ວ່າຟຸມເຟືອຍນະທຸກຄົນ. ຄືເຮົາເລີກງານມາກໍບໍ່ໄດ້ວ່າຊິໄປສັງສັນ ຫຼືອີ່ຫຍັງ ເຮົາເລີກງານມາເຮົາກໍກິນເຂົ້າເທົ່າທີ່ເຮົາມີເນາະ ບໍ່ໄດ້ກິນແບບເລີດຫຼູ ເລີດຫຼູ ເພີເຟັກອີ່ຫຍັງ. ແຕ່ຖາມວ່າມີຢູ່ບໍ່ ບາງຄັ້ງຈັດສັນກໍມີເນາະ ບາງຄັ້ງກໍເຂົາກໍພາກັນກິນແບບເກັກຫອກເກັກຫ້ວຍ ຫຼືຊອຍຈຸຊອຍຫຍັງເນາະ. ສ່ວນອອນກະກິນປາເຜົາ ບາງຄັ້ງອອນນີ້ ເມຍອອນຢາກກິນແບບພັນເຂົ້າປຸ້ນຫຍັງປະມານນີ້ ນັດກັບໝູ່ໄວ້ຢູ່ເນາະ ຜັກຫຼາຍໆ ຫຼືບາງຄັ້ງກໍເປັນໝູກະທະບໍ ຈິ້ມຈຸ່ມບໍ ອີ່ຫຍັງປະມານນີ້ນະທຸກຄົນຄະເນາະ. ແບບຄວາມມັກຫັ້ນນະທຸກຄົນ ຄວາມມັກບໍ່ຄືກັນ. ອີກຢ່າງແຟນນະຈະກິນດິບ ແຕ່ອອນນະກິນບໍ່ໄດ້ເນາະ ແຕ່ກ່ອນນະກິນໄດ້ ແຕ່ພໍທ້ອງແລ້ວບໍ່ໄດ້ກິນ ກໍເລີຍອັນນີ້ແຫຼະເນາະ ບໍ່ໄດ້ມີຫຍັງເນາະ ເຄື່ອງຄົວຂອງເຮົາກະຊິປະມານນີ້ເລີຍ. ອັນນີ້ກໍເປັນນ້ຳ ເປັນອັນນັ້ນ ໄວ້ໃສ່ ເອົາຫິ້ວຂຶ້ນມາ ມາໃສ່ ເອົາໄວ້ໃສ່. ອັນນີ້ກໍເປັນພວກຕາດໝູແດດດຽວ ປາແດດດຽວບໍ ຫຼືເນື້ອແດດດຽວເນາະ. ສ່ວນມາກເນື້ອແດດດຽວ ໝູແດດດຽວ ອອນບໍ່ເຄີຍໄດ້ຊື້ເລີຍໄດ໋ທຸກຄົນເນາະ. ອອນກໍຈະມາເຮັດໄວ້ກິນຢ່າງດຽວເລີຍ ບໍ່ຄ່ອຍນ້ອຍນັກທີ່ຈະໄດ້ຊື້ກິນ ເພາະວ່າແຕ່ກ່ອນອອນຈະໄປຕະຫຼາດເນາະ ອອນກໍຊື້ໝູມາ ຊື້ອັນນັ້ນມາ ບາງຄັ້ງກໍເອົາມາເຮັດແດດດຽວ ເຮັດແດດດຽວໄວ້ແລ້ວກໍແຊ່ຕູ້ເຢັນ. ບາງຄັ້ງແຟນກໍ ອຸ້ຍ ຢາກກິນໂລດ ຫຍັງປະມານນີ້ ຢາກກິນເລີຍເນາະ ເພິ່ນມັກນະທຸກຄົນ. ບາງຄັ້ງກໍຊື້ມາເຮັດສົ້ມເຮັດຫຍັງເນາະ ແບບຄັນເຮົາຊື້ເປັນກິໂລ ມັນກໍຈະບໍ່ຄ່ອຍແພງນະທຸກຄົນເນາະ. ການໃຊ້ຊີວິດກໍຊິ ບໍ່ໄດ້ວ່າມີອີ່ຫຍັງທີ່ແບບຫຼູຫຼາເນາະ ອອກກັນຄົນລະ 300 ອາທິດໜຶ່ງ ບາງຄັ້ງກະບໍ່ພໍເນາະ 300 ກໍອາດຈະໄດ້ຊື້ເພີ່ມ 100 ໜຶ່ງບໍ່ ຫຼື 200 ເນາະ ແຕ່ກໍບໍ່ເປັນຫຍັງ ອອນຄິດວ່າເຮົານີ້ກິນປະຢັດສຸດແລ້ວໄດ໋ເນາະ ເພາະວ່າອາທິດລະ 300 ຫັ້ນນະ ບາງຄົນອາທິດລະ 400-500 ພຸ້ນເນາະ ເຂົາກິນກັບເຂົ້າຫັ້ນນະ ແຕ່ໝູ່ເຮົາຄືບໍ່ຊີຣຽສກັບການກິນເຂົ້າ ກິນຫຍັງກໍກິນໄປ ຂໍແຄ່ໄດ້ມີຜັກ ມີຜັກ ມີໄຂ່ ມີໝູ ບາງມື້ກໍເປັນໝູ ບາງມື້ກໍເປັນກະດູກໝູ ບາງມື້ກໍອາດຈະເປັນໄກ່ ອີ່ຫຍັງປະມານນີ້ເນາະ ແຕ່ສ່ວນມາກຈະກິນແກງກິນຫຍັງອະ ບໍ່ຄ່ອຍໄດ້ອີ່ຫຍັງມາກມາຍ. ນີ້ແຫຼະຄ່ະທຸກຄົນຄ່ະ ຊີວິດແຮງງານລາວທີ່ຢູ່ໄທເນາະ ບໍ່ໄດ້ໃຊ້ຊີວິດເລີດຫຼູ ເພີເຟັກ ຫຼືບໍ່ໄດ້ກິນອີ່ຫຍັງທີ່ວ່າມັນແບບແພງ ຫຼືອີ່ຫຍັງເນາະ. ຖ້າມີໂອກາດກໍອາດຈະກິນບ້າງ ເປັນບາງຄັ້ງບາງຄາວເນາະ ແຕ່ຖ້າໃຊ້ຊີວິດປະຈຳວັນ ຄືເຮົາບໍ່ໄດ້ເນັ້ນການກິນອີ່ຫຍັງຂະໜາດນັ້ນ ເພາະບາງຄັ້ງເຮົາກໍອາດຈະຊື້ກິນນົມບ້າງ ກິນແບບນ້ຳຫັ້ນນ້ຳນີ້ບ້າງນະທຸກຄົນ ຜົນລະໝອກຜົນລະໄມ້ເຮົາກໍຊື້ກິນ ບໍ່ມີຄຳວ່າອົດ ບອກເລີຍ. ໂອເຄເນາະຈ້າ ຄລິບນີ້ເນາະ ສຳລັບຄລິບນີ້ອອນກໍຕ້ອງຂໍໂຕລາໄປພຽງເທົ່ານີ້ເດີຈ້າ. ອອນກໍຕ້ອງຂໍຂອບຄຸນພີ່ໆ FC ທຸກໆທ່ານ ທີ່ຮັບຊົມຮັບຟັງ ແລະ ເປັນກຳລັງໃຈໃຫ້ຫຼາຍໆເດີຈ້າ. ຢ່າລືມກົດໄລ ກົດ Subscribe ເພື່ອເປັນກຳລັງໃຈໃຫ້ອອນເດີຈ້າ. ທີ່ສຳຄັນຢ່າລືມດູນະໃຫ້ອອນດ້ວຍຄ່ະ ເພື່ອຈະໄດ້ເປັນກຳລັງໃຈນະທຸກຄົນ. ຊ່ວງນີ້ບໍ່ໄດ້ມີໂອເນາະ ບໍ່ໄດ້ມີອີ່ຫຍັງເລີຍ ແຕ່ກໍບໍ່ເປັນຫຍັງ ເຮົາກໍຍັງດີທີ່ວ່າຍັງສາມາດຫາລາຍໄດ້ຈາກຊ່ອງທາງນີ້ໄດ້ເນາະ. ກະຫັ້ນແຫຼະ ພີ່ໆ FC ຫັ້ນແຫຼະເປັນກຳລັງໃຈທີ່ສຳຄັນເລີຍເນາະ. ສຳລັບຄລິບນີ້ໄປແລ້ວຄ່ະ ສະຫວັດດີຄ່ະ ບາຍບາຍ.